ຄຸນນະທຳມີກຽດ ແລະ ສັກສີ. ຜ່ານເສິກມີຈິດໃຈທີ່ກ້າຫານ ເຄີຍອອກຮົບຈັບປືນສູ້ໝູ່ມານ ມີແຜນການດັກຊຸ້ມເຂົ້າໂຈມຕີ ປະຈັນໜ້ານາຍສັ່ງກໍຕ້ອງສູ້ ເຖິງຈະຮູ້ອັນຕະລາຍໄມ່ຄິດໜີ ແມ້ຮ່າງກາຍຕົວເອງກໍຍອມພລີ ແມ້ຊີວີໃຫ້ໄດ້ເພື່ອນາຍຕົນ. ເມື່ອເປັນຄົນລອດຕາຍໄດ້ກັບບ້ານ ເວລາຜ່ານເນີນນານແສນຂັດສົນ ຢູ່ຈົນແກ່ທຸກຍາກແສນອັບຈົນ ຫາມີຄົນຄິດວ່າມາສົນໃຈ. ເມື່ອມີທຸກພວກເຮົາຈຶ່ງຮ້ອງຂໍ ມີໃຄໜໍຈະຊ່ວຍພວກເຮົາໄດ້? ຈິດສຳນຶກຄິດເຫັນແຕ່ໜ້ານາຍ ແຕ່ມີນາຍບາງຄົນໄມ່ເຂົ້າໃຈ ມີຄຳຫວານຢາຫອມເອົາມາໃຫ້ ຄວາມຈິງໃຈໄມ່ຮູ້ໄປຢູ່ໄໜ. ພວກເຮົາທຸກມາຂໍດ້ວຍຫົວໃຈ ຫາມີນາຍຄົນໄໜສົນໃຈເຮົາ. ກໍສະຫວັດດີຄັບ ທ່ານທີ່ເຂົ້າມາຮັບຟັງຮັບຊົມ ບໍ່ວ່າຊິເປັນ FC ຫຼືວ່າພານເສິກ ບໍ່ວ່າຊິເປັນພານເສິກລຸ້ນນ້ອງ ເພື່ອນໆທະຫານພານເສິກ ແລ້ວກໍລຸ້ນພີ່ທະຫານພານເສິກ ຫຼືທ່ານທີ່ໄດ້ເຂົ້າມາຟັງຄລິບທີ່ຜູ້ຂ້າໄດ້ເວົ້າ ມື້ນີ້ກໍຊິເວົ້າຈາກຄວາມນຶກຄິດຂອງທະຫານພານເສິກລອບນອກ ທະຫານພານເສິກຫ່າງໄກຂໍ້ມູນ ກໍຢາກຊິມາເວົ້າມາຕອບສຳລັບ FC ບາງຄົນທີ່ເພິ່ນຖາມວ່າ ເປັນຫຍັງທະຫານພານເສິກຄ່ອຍເຂົ້າຫຍຸ້ງກັບການເມືອງ? ອັນນີ້ຄືໃນຄວາມຄິດຂອງຜູ້ຂ້າຄົນດຽວນະ ຄວາມຄິດຂອງຜູ້ຂ້າກໍຄືທະຫານພານເສິກລອບນອກ ພີ່ນ້ອງເອີຍ ບໍ່ໄດ້ກ່ຽວຂ້ອງກັບສ່ວນອື່ນນະ. ເພາະວ່າຜູ້ຂ້າຢາກເວົ້າ ກໍມາເວົ້າເລີຍນະ ບໍ່ໄດ້ມີທີ່ປຶກສາໃຜ ກໍເຄົາລົບໃນການຕັດສິນໃຈຂອງທະຫານພານເສິກທຸກທ່ານນະຄັບ. ແຕ່ສຳລັບຜູ້ຂ້າແລ້ວກໍຄືຢ່າງໃນຄຳກອນແຫຼະ ພີ່ນ້ອງເອີຍ ແນມໄປແລ້ວ ຫານາຍຜູ້ໃດທີ່ຊິມາຊ່ອຍເຮົາໄດ້. ຖ້ານາຍມີຄວາມຈິງໃຈປານນີ້ ເຮົາກໍຄືຊິບໍ່ໄດ້ເດືອດຮ້ອນຂະໜາດນີ້. ການຮຽກຮ້ອງໃຊ້ເວລາເກືອບ 10 ປີແລ້ວ ພີ່ນ້ອງເອີຍ 5-6 ປີເຂົ້າໄປແລ້ວ. ສຳລັບຜູ້ທີ່ເພິ່ນມີອາຍຸຫຼາຍ ທີ່ໄດ້ຕິດຕາມຂ່າວ ທີ່ໄດ້ຮຽກຮ້ອງ ມັນເປັນຈັ່ງໃດພີ່ນ້ອງເອີຍ ມັນທໍ້ແທ້ໃຈຫັ້ນນະ. ແຕ່ກໍເຂົ້າໃຈຢູ່ ເຂົ້າໃຈເພິ່ນຫັ້ນນະ ແລ້ວກໍຈັກໜ້ອຍເຮົາກໍຊິເຂົ້າໄປເຖິງຈຸດນັ້ນ. ຖ້າຍັງເກີດການຮຽກຮ້ອງຢູ່ໃນແບບເກົ່າໆ ກໍເກີດການສະທ້ອນໃຈ ພີ່ນ້ອງເອີຍ. ການທີ່ເຮົາໄປສະຫຼະໄດ້ແມ້ຊີວິດເພື່ອປົກປ້ອງຮັກສາປະເທດຊາດ ແຕ່ວ່າເວລາເຮົາເດືອດຮ້ອນ ເຮົາໄປຮຽກຮ້ອງ ກໍໄດ້ຮັບຄຳຕອບທີ່ເສີຍເມີຍ ໃຫ້ມາແຄ່ຢາອົມ ຢາດົມ ຢາຫອມ ຊຶ່ງໄປທຸກຖ້ຽວໄດ້ທຸກຖ້ຽວ ພີ່ນ້ອງເອີຍ. ແຕ່ເມື່ອເຫັນມີຄົນຈິງໃຈທີ່ຢາກຊິມາຊ່ອຍທະຫານພານເສິກ ຊຶ່ງເຮົາເຫັນປະຈັກແລ້ວນະ ຄື ສສ ເຕ້ ມົງຄົນຈິດ ເບີ 10 ພັກທາງເລືອກໃໝ່ ແຕ່ວ່ານະໂຍບາຍຂອງເພິ່ນ ເຮົາກໍບໍ່ໄດ້ເຫັນນຳເພິ່ນທຸກສິ່ງທຸກຢ່າງດອກ ເພາະສີສັນການຕະຫຼາດຂອງເພິ່ນຫັ້ນນະ. ແຕ່ວ່າຂໍ້ໜຶ່ງທີ່ເພິ່ນມີກໍຄືການຮຽກຮ້ອງເງິນຜະດຸງກຽດຊ່ອຍເຫຼືອທະຫານພານເສິກ. ອັນນີ້ລະ ຄືເຮົາເຫັນຄວາມຈິງໃຈວ່າຜູ້ນີ້ລະ ທີ່ຊິມີພໍເປັນປາກເປັນສຽງໃຫ້ກັບເຮົາໄດ້ ຜູ້ຂ້າກໍເລີຍຊິເລືອກນະ. ເຫດຜົນກໍມີແຄ່ນີ້. ກໍສຳລັບທະຫານພານເສິກ ຜູ້ຂ້າກໍເຄົາລົບໃນການຕັດສິນໃຈນະຄັບ ຂອງທ່ານຜູ້ມີກຽດທັງຫຼາຍນະ. ບາດນີ້ ທີ່ ສສ ເຕ້ ຜູ້ຂ້າບໍ່ຮູ້ຈັກເພິ່ນເປັນການສ່ວນຕົວດອກ ຕັ້ງເຫັນໃນພຶດຕິກຳຂອງເພິ່ນຫັ້ນນະ. ແຕ່ເວົ້າເຖິງວ່ານະໂຍບາຍຕ່າງໆ ນະໂຍບາຍທຸລຸໂລກ ເຮົາກໍບໍ່ໄດ້ເຫັນນຳ ບໍ່ໄດ້ເຫັນນຳສູ່ຢ່າງນະ. ຄືການໃຫ້ຜູ້ຍິງມີສາມີໄດ້ສີ່ຄົນ ເຮົາກໍບໍ່ຢາກມີສາມີນ້ອຍນະ ຫຼືບໍ່ຢາກເປັນສາມີຫຼວງ ບໍ່ຢາກເປັນສາມີນ້ອຍ ບໍ່ຢາກໃຫ້ໃຜມາໃຊ້ນຳນະ ອັນນີ້ກໍບໍ່ເຫັນນຳ. ການທີ່ຊິໄປດວງຈັນດາວອັງຄານ ດວງຈັນຂອງດາວພະລືຫັດ ອັນນີ້ກໍເຫັນນຳຢູ່ ແຕ່ໃຊ້ເວລາຫຼາຍພັນປີ ພີ່ນ້ອງເອີຍ ສ່ວນເຖິງຈຸດນັ້ນ ລາວທະລຸໂລກໄປໄກໂພດ. ຖ້າເຖິງຈຸດນັ້ນກໍບໍ່ວ່າກັນ ແຕ່ຢູ່ໃນປັດຈຸບັນນີ້ໃຫ້ໄປຊື່ກໍບໍ່ໄປ ເອົາຈັ່ງຊີ້ຊະ. ບາດນີ້ທີ່ເຮົາສະໜັບສະໜູນເພິ່ນກໍຄືຢ່າງເຫດຜົນທີ່ຜູ້ຂ້າເວົ້າໃຫ້ຟັງ ມີຜູ້ດຽວນະທີ່ເຮົາແນມເຫັນວ່າຊິເປັນປາກເປັນສຽງແທນໄດ້. ຄັ້ງນີ້ຜູ້ຂ້າກໍຊິຂໍເຮັດເພື່ອຕົວເອງນະ. ຮູ້ຢູ່ດອກວ່າຜູ້ໃດດີ ດີບໍ່ດີ ແຕ່ວ່າເຮັດເພື່ອຜູ້ອື່ນມາຫຼາຍແລ້ວ ງວດນີ້ກໍຊິເຮັດເພື່ອຕົວເອງເບິ່ງຊັ້ນເດ ໂດຍການເລືອກ ສສ ເຕ້ ພັກທາງເລືອກໃໝ່ເບີ 10 ພີ່ນ້ອງເອີຍ. ເຫດຜົນທີ່ຊິມາເວົ້າໃຫ້ຟັງກໍຄືມີຄົນຖາມຫັ້ນນະ ມີຄົນຖາມກໍເລີຍຢາກຕອບ. ເຫດຜົນມີແຄ່ນີ້ ບໍ່ມີຫຍັງຫຼາຍເກີນນີ້ນະ. ສຳລັບພັກການເມືອງອື່ນກໍເຫັນດີນຳ ແມ່ນເພິ່ນຊິມາສະໜັບສະໜູນທະຫານຜ່ານເສິກ ຜູ້ຂ້າກໍບໍ່ຂັດຂ້ອງນະ. ແຕ່ວ່າໃນຂະນະທີ່ເຮົາເຫັນນີ້ກໍຄືເຫັນ ສສ ເຕ້ ເພິ່ນໄດ້ມາຊ່ອຍຫັ້ນນະ. ບາດນີ້ສຳລັບຜູ້ທີ່ບອກວ່າບໍ່ຢາກໃຫ້ເອົາທະຫານໄປເຂົ້າການເມືອງ ກໍເຄົາລົບໃນການຕັດສິນໃຈຂອງທ່ານນະຄັບ ທີ່ເພິ່ນຄອມເມັນມາໃນຄລິບກ່ອນຫັ້ນນະ. ແຕ່ວ່າຜູ້ຂ້າມີຄວາມຄິດເຫັນແບບນີ້ ກໍຊິຂໍສະແດງແບບນີ້ນະ. ມື້ນີ້ກໍໄວ້ແຄ່ນີ້ນະຄັບ ມາຊີ້ແຈງໃຫ້ຟັງກ່ອນຊິເຖິງມື້ເລືອກຕັ້ງ ພີ່ນ້ອງເອີຍ. ສ່ວນມື້ໜ້າຊິຫາເອົາເລື່ອງຕ່າງໆມາເວົ້າໃຫ້ຟັງອີກເທື່ອໜຶ່ງ. ສຳລັບມື້ນີ້ເອົາໄວ້ແຄ່ນີ້ນະຄັບ. ຄັບຜົມ ສະຫວັດດີຄັບ.